ຈີ ຖ້າເຕັ້ນໃຫ້ເອື້ອຍດາວເບິ່ງ. ເອື້ອຍດາວລືມແມ່ນ້ຳດີຍັງ. ສະບາຍດີພີ່ນ້ອງ ສະບາຍດີ. ມື້ນີ້ກໍພົບກັບແມ່ນ້ອງນ້ຳເນາະ ແມ່ນ້ອງນ້ຳມາໃສ່ບາດພີ່ນ້ອງເອີຍ. ມື້ນີ້ກໍເປັນບຸນຫໍ່ເຂົ້າສາກເນາະ ແມ່ນ້ອງນ້ຳກໍມາໃສ່ບາດຢູ່ວັດເນາະ. ອັນນີ້ກໍກຽມເຄື່ອງກຽມຂອງມາແລ້ວ ຍັງລໍຖ້າໃສ່ບາດເນາະ ຄົນຍັງຫຼາຍໆເນາະ. ອັນນີ້ເປັນບັນຍາກາດຢູ່ວັດເດີພີ່ນ້ອງ. ທາງນັ້ນຊິເປັນນ້ຳຕົກເນາະ. ສັນໂລດ ແບ່ງໄວ້ໃຫ້ຜູ້ຢູ່ລຸ່ມແດ່. ຄົນຫຼາຍແທ້ຫຼາຍວ່າພີ່ນ້ອງເດ້. ຄົນຫຼາຍໆ. ເອົາ ທາງອະນຸກຳມະການເຮົາກໍຈົດຊື່ສຽງລຽງນາມຂອງແຫຼມທອງມະນີກັບແຫຼມມັງມະນີອັນດຽວກັນບໍ່? ຮະ? ຄົນດຽວເນາະ. ໂອ້ ສາທຸ ເອົາອອກໜຶ່ງເດີ. ນາຍບ້ານແຫຼມມັງມະນີກັບທອງມະນີເນາະ ຊິແມ່ນນາມສະກຸນໃດກໍເລືອກເອົາເດີ. ອັນນີ້ແມ່ນ 500,000 ກີບ. ທາງນີ້ກໍເພິ່ນຍັງຖ້າໃສ່ບາດຢູ່ເນາະ ທາງນີ້. ສາທຸ ເປັນບຸນ ໄປເບິ່ງນ້ຳຕົກພີ່ນ້ອງ ໄປເບິ່ງນ້ຳຕົກ. ເປັນມື້ເຕົ້າ ມື້ເຮັດບຸນເຂົ້າສະຫຼາກເນາະ. ຟາກນີ້ເພິ່ນເຮັດນ້ຳຕົກ ກໍໄດ້ມາເຕົ້າໂຮມສັດທາໜາແໜ້ນເນາະ ກໍໄດ້ເນາະ. ອັນນີ້ກໍມາອີກແລ້ວ ແກ້ວແກ່ນສັດທາທຳ ແມ່ເຖົ້າແດງ ແມ່ແດງ ໄຊຍະແສງເນາະ ກໍໄດ້ເນາະ. 1 ກິໂລ 300,000 ກີບເດີແມ່ເດີ. ຮອດພໍ່ແມ່ຄູບາອາຈານແລ້ວເດີແມ່ເດີ. ແມ່ທິບພະຈັນ ຫຼວງໄຊມຸງຄຸນ ໂມທະນາທອງ ຢູ່ອາຮາມພຸ້ນກະຄົນຍັງເຕັມຢູ່ພີ່ນ້ອງ. 150,000 ກີບ ຄົນຍັງເຕັມຢູ່. ຮອດພໍ່ແມ່ຄູບາອາຈານແລ້ວເດີ ກະໄດ້ເດີ. ສາທຸ ສາທຸ ຄຸນພະພຸດທຳມາຊ່ວຍທາງກາຍເຈົ້າເດີ. ເຂົ້າແລະນ້ຳໄຫຼມາສູ່ສະຫວັນ ສະເຫວີຍສຸກຢູ່ຊັ້ນຟ້າ ສະເຫວີຍໂລກີ ໃຫ້ເຈົ້າມີພະລາອານິສົງ ສົ່ງບຸນ ໃຫ້ເບິ່ງເພິ່ນໃສ່ບາດທາງນີ້ເນາະພີ່ນ້ອງ. ຄົນຫຼາຍແຮງຂະໜາດ ເຂົາເຈົ້າໃສ່ແຕ່ເຊົ້າພຸ້ນເນາະ ໃສ່ແລ້ວທະຍອຍເມືອແດ່ແຫຼະເນາະ ແຕ່ວ່າກະຍັງຫຼາຍແຮງຢູ່. ສາທຸ ຢູ່ທີ່ວັດນາກາຍ ວັດອຸດົມສຸກເມືອງນາກາຍເນາະ ວັດສີບຸນເຮືອງພີ່ນ້ອງ. ພົມມະນີຈັນ ໂມທະນາທອງ 1 ກິໂລ 300,000 ກີບ 300,000 ກີບ. ຮອດພໍ່ແມ່ຄູບາອາຈານແລ້ວເດີ ສາທຸເດີ. ເຈົ້າກໍໄດ້ມາທານນ້ອມໃນຂອງພຸດທະບາດ ເຈົ້າກໍຄິດສະຫຼາດຮູ້ຈຶ່ງມາຍອດ 50,000 ກີບ. ແມ່ອອກ ແມ່ເທືອງ ຕໍ່ຍອດ 20,000 ກີບ. ສາທຸ ສາທຸເດີ ກະໄດ້ເດີ. ຕາມມາດ້ວຍ ພໍ່ຄຳພາ ພິມມະສອນ ຕໍ່ຍອດ 50,000 ກີບ. ຕາມມາດ້ວຍແມ່ນາ ພ້ອມດ້ວຍຄອບຄົວ ຕໍ່ຍອດ 100,000 ກີບ. ຕາມມາດ້ວຍແມ່ອອກ ອິນທະລາດ ລິຂິດ ເນາະ ກະໄດ້. ທາງນີ້ເນາະ ອັນໃສ່ບາດແລ້ວເພິ່ນກໍຊິມາຖ້າຢາດນ້ຳຢູ່ທາງນີ້ພີ່ນ້ອງ. ໂອ້ຍ ແດດພີ່ນ້ອງເອີຍ ແມ່ນ້ອງນ້ຳໃສ່ບາດແລ້ວ ແລ້ວກຳລັງຈະກັບເນາະ ເນາະ. ແລ້ວກະມາໃນຊຸດນອນພີ່ນ້ອງ ມື້ນີ້ກຳລັງຈະນອນແລ້ວເນາະ ແຕ່ວ່າມື້ນີ້ເນາະ ອັນ ມີຄວາມຄິດຮອດຄິດເຖິງ ມີຄວາມຄິດຮອດນ້ອງດາວນະພີ່ນ້ອງເອີຍ. ແມ່ນ້ອງນ້ຳຝັນເຫັນນ້ອງດາວຫຼາຍມື້ແລ້ວເນາະ ຫຼາຍມື້ ອັນ ຝັນເຫັນນ້ອງດາວສອງສາມຄືນແລ້ວເນາະ ກໍເລີຍ ອັນ ຄິດຮອດເພິ່ນຫັ້ນນະ. ແຕ່ວ່າແມ່ນ້ອງນ້ຳກໍຍັງບໍ່ວ່າງຫຼາຍມື້ ຫຼາຍມື້ຫຼາຍວັນແລ້ວເນາະ ວ່າຊິໂທຫາມື້ໃດກໍບໍ່ໄດ້ໂທເນາະ. ແຕ່ວ່າມື້ນີ້ແຊັດຫານ້ອງດາວວ່າເພິ່ນກິນເຂົ້າແລ້ວເນາະ ວ່າງຢູ່ ກໍເລີຍຊິໂທຫຼິ້ນນຳນ້ອງເພິ່ນເນາະ ວ່າເປັນຈັ່ງໃດເນາະ ການໃຊ້ຊີວິດຢູ່ໄທເປັນຈັ່ງໃດ ລາບລື່ນຢູ່ບໍ່ ຢູ່ໄດ້ບໍ່ເນາະ. ດຽວ ອັນ ມາເບິ່ງນຳກັນເນາະພີ່ນ້ອງ. ກະຢ້ານ FC ຫຼາຍໆຄົນກະຄິດຮອດນ້ອງດາວແດ່ເນາະ ກະມາເບິ່ງນຳກັນ. ຄິດຮອດຄືແມ່ນ້ອງນ້ຳບໍ່? ແມ່ນ້ອງນ້ຳມາຄິດຮອດນ້ອງດາວເນາະ ແບບກະເຄີຍຢູ່ນຳກັນມາຫຼາຍປີ ກະຮັກແພງຄືລູກຄົນໜຶ່ງເນາະພີ່ນ້ອງ. ນ້ອງດາວກະຊິເກືອບສ່ຳອ້າຍໂທນີ້ເນາະ ອາຍຸລື່ນອ້າຍໂທນີ້ 2 ປີເນາະພີ່ນ້ອງ. ກະສ່ຳລູກສ່ຳເຕົ້ານີ້ແຫຼະ ຮັກແພງ. ດຽວມື້ນີ້ຊິໂທຫານ້ອງດາວເບິ່ງກ່ອນເນາະ. ແຕ່ບໍ່ຮູ້ວ່າມັນເປັນແນວໃດ. ເດ້ ລົມເອື້ອຍດາວນີ້ຢ່າຟ້າວຫຼິ້ນຫຼາຍນີ້. ເອົາເຫຼັກ ເອົາດັດຟານອອກແລ້ວບໍ? ແມ່ນ ເອົາອອກແລ້ວ ເພາະວ່າມັນອັນນັ້ນ ຢູ່ເຮືອນອັນເລັກ ມັນອາຍຸຫຼາຍແລ້ວ ຂີ້ຄ້ານ. ແມ່ຢ່າເພິ່ງຖາມ. ເອື້ອຍດາວຢາກບອກວ່າ ດຽວອີ່ແມ່ແປງໃຫ້ເອື້ອຍດາວໜ້າຈໍເຕັມຈໍກ່ອນ ເຮັດແນວໃດລະ? ມາແລ້ວ ເພາະວ່າເຮືອນນະກະໄກຢູ່ໂຮງຮຽນ. ເຮັດແນວໃດລະ? ເອີ ເຮັດແນວນີ້ ເຮືອນໄກໂຮງຮຽນ. ເລົ່າໃຫ້ເອື້ອຍດາວຟັງດູ ປີນີ້ອ້າຍນ້ຳເຂົ້າ ປໍໃດ? ເຂົ້າຮຽນ ປໍໃດປີນີ້ນະ? ເຂົ້າ ປໍ 1 ເຂົ້າ ປໍ 1 ແລ້ວ. ເອົ້າ ໄຊເວົ້າມື້ນັ້ນວ່າເອື້ອຍດາວລືມອ້າຍນ້ຳແລ້ວບໍ? ອ້າຍນ້ຳນະຍັງບໍ່ໄດ້ລືມເອື້ອຍດາວ ເພິ່ນເວົ້າຫາ. ເວົ້າ ບອກເອື້ອຍດາວດູ ຖາມເອື້ອຍດາວດູ ເອື້ອຍດາວລືມອ້າຍນ້ຳຫຼືຍັງ? ເອື້ອຍດາວລືມອ້າຍນ້ຳຫຼືຍັງ? ຍັງ ເອື້ອຍດາວບໍ່ລືມ ເອື້ອຍດາວຄິດຮອດອ້າຍນ້ຳຄືເກົ່າ. ດີໃຈຢູ່ບໍ່? ເອື້ອຍດາວຍັງບໍ່ໄດ້ລືມດອກ. ດີໃຈຢູ່. ເອື້ອຍດາວເຮັດວຽກເມື່ອຍບໍ່? ຖາມເອື້ອຍດາວດູ. ຄິດວ່າເມື່ອຍ. ເອົ້າ ຄິດວ່າເມື່ອຍ ຖາມເອື້ອຍດາວກ່ອນວ່າເມື່ອຍບໍ່? ເມື່ອຍບໍ່? ເອື້ອຍດາວບໍ່ໄດ້ເມື່ອຍປານໃດ ວຽກບໍ່ໄດ້ໜັກ. ເອື້ອຍດາວຕັ້ງໃຈ ເອື້ອຍດາວຕັ້ງໃຈເຮັດວຽກຫາເງິນຫຼາຍໆເດີ ວ່ານີ້ ບອກແລ້ວແມ. ຢາກຫຼິ້ນໂທລະສັບຫາຜູ້ ແຂ້ວຫາບໍ່ມີແລ້ວເນາະ ແຂ້ວຫາບໍ່ມີແລ້ວ. ນີ້ຟັງແມ່ເວົ້ານີ້ ນີ້ເອື້ອຍດາວຄິດຮອດນີ້ ລົມເອື້ອຍດາວກ່ອນນີ້ ເອື້ອຍດາວຕັ້ງໃຈຫາເງິນຫຼາຍໆ ວ່າຊີ້ ບອກເອື້ອຍດາວນະແມ. ຕັ້ງເງິນຫາຫຼາຍ ໆ ຈັ່ງໄດ້ກັບມາບ້ານເຮົາໄວ ໆ ເຮົາ ຈັ່ງໄດ້ກັບ ຈັ່ງໄດ້ກັບໄວ ໆ ເອີ ຈັ່ງໄດ້ກັບມາຢູ່ນຳແມ່. ບໍ່ໄດ້ໂທຫາແມ່ບໍ? ໂທຫາແມ່ຢູ່ບໍ? ໂທເລີຍ ມື້ວານນີ້ກໍໂທຫາລາວ. ເອີ ແມ່ເຖົ້າຫັ້ນກະຫັນຢູ່ບໍ່ນາງ? ແມ່ເຖົ້າຫັ້ນ ກະຫັນຢູ່. ເປັນແນວໃດ ອັນເຂົາເຈົ້າ ອັນເຮັດວຽກຢູ່ພຸ້ນ ເຂົາເຈົ້າໄລ່ໃຫ້ເປັນເດືອນຫວາ? ໄລ່ໃຫ້ເປັນເດືອນ. ນ້ອງນ້ຳຢ່າເປີດສຽງແມ່ ບໍ່ໄດ້ຍິນ. ເດືອນເທົ່າໃດ? ເຂົາເຈົ້າໄລ່ໃຫ້ອັນ ເດືອນໜຶ່ງ 9000. ຖືກວັນໜຶ່ງ 300. 9000 390. ເຮັດວຽກ ກິນຢູ່ນຳເຂົາເຈົ້າ. ເອີ ກິນຢູ່ນຳເຂົາກໍຍັງໄຄ ຮ້ານອາຫານເນາະ. ເສີບບໍ? ເຮັດເສີບຫວາ? ເສີບແດ່ ແລ້ວກະເຮັດອັນ ແຕ່ງແດ່ ແຕ່ງກິນແດ່. ວຽກບໍ່ໄດ້ໜັກປານໃດລະຫວາ ທຳມະດາບໍ? ບໍ່ ຊ່ວງນີ້ບໍ່ໄດ້ໜັກປານໃດ ເພາະວ່າມັນອັນ ບໍ່ມີລູກຄ້າຫຼາຍ ມັນງຽບ. ມື້ໜຶ່ງກໍໄດ້ ຢ່ານອນເດິກຫຼາຍ ສິວຂຶ້ນຈົນເຕັມໜ້າ. ເອີ ກໍຍັງຂຶ້ນນີ້ນະ ນີ້ໆໆ ບໍ່ເຊົາເລີຍນີ້ ບໍ່ຮູ້ວ່າເປັນນຳກິນຢາຫຼືບໍ່. ກິນຢາມັນປັບຮໍໂມນໄປບໍ່ ຫຼືບໍ່ຮູ້ນີ້ ສິວຂຶ້ນບໍ່ລົງເລີຍນາດຽວນີ້ ແຕ່ເກົ່າບໍ່ໄດ້ຂຶ້ນປານນີ້ ສິວຂຶ້ນຫຼາຍ. ບໍ່ແມ່ນແພ້ອັນນ່າ ເຄື່ອງສຳອາງບໍ່ ອັນນີ້ກະ ບໍ່ໄດ້ທາແດດ. ອ້າຍນ້ຳບໍ່ເປີດສຽງ ເບິ່ງ ຊິມາລົມຢູ່ພີ້ກໍເອົາ ອ້າຍນ້ຳນີ້ ອ້າຍຂາວກໍບໍ່ຢູ່. ໄປໃສ? ໄປນາຕານພຸ້ນ. ເອີ ໄດ້ຂາຍດີບໍ່ເຄື່ອງ? ໄດ້ຂາຍຊ່ວງອັນໃກ້ຊິເຂົ້າໂຮງຮຽນຫັ້ນເດ ຊ່ວງຫັ້ນໄດ້ຂາຍຢູ່. ອັນ ບໍ່ໄດ້ເອົາຢູ່ນຳບໍ? ບໍ່ໄດ້ເອົາ ບໍ່ໄດ້ເອົາ ອັນ ພໍດີຂາຍເຄື່ອງເຂົ້າໂຮງຮຽນ ຊ່ວງນັ້ນກໍໄດ້ຂາຍຢູ່ແຫຼະ ມັນວົນໆຢູ່ແຫຼະ ຊ່ວງຫັ້ນກໍບໍ່ຮູ້ເຮັດໃດແຫຼະ ຜູ້ດຽວຫັ້ນແຫຼະ ແລະ ໄຄແຕ່ວ່າຊ່ວງນີ້ຫາບໍ່ໄດ້ເປັນເມື່ອຍປານໃດແລ້ວ ໄຄແດ່ແລ້ວ ແລະ ອັນ ແມ່ ຮະ ແລະ ມື້ນີ້ລະມີຄົນມາຖາມຢາກຢູ່ນຳ ເອີ ມື້ວານນີ້ເອີຍ ຫາບໍ່ໄດ້ເອົາ ແບບເດັກນ້ອຍຫັ້ນນະ ສ່ຳໝູ່ເຂົາເທົ່ານີ້ນີ້ນະ ແຫຼະ. ອ້າວ ບັດນີ້ນະ ມາແອວແມ່ຢູ່ບັດນີ້ນະ ລົມນຳເອື້ອຍດາວລະແມ. ເອື້ອຍດາວເອີຍ ຢ່ານອນເດິກຫຼາຍເດີ ສິວເອື້ອຍດາວຊິບໍ່ເຊົາ ວ່າແມ່. ແຕ່ນັບຄືນ້ອຍລົງແທ້. ມັນນ້ອຍ ນ້ອຍ ເຂົ້າ ປ.1 ຕອນອັນອ້າຍໂທນີ້ ມັນຄືວ່າໃຫຍ່ກວ່ານີ້ ເຂົ້າ ປ.1 ຫັ້ນ ຄືວ່າຈ່ອຍລົງນະ. ມັນຍືດຮ່າງຕິບໍ? ກິນເຂົ້າກໍກິນທຳມະດາຢູ່ໄດ໋. ມື້ນີ້ຫັ້ນນົມເບິດແລ້ວເດ້ ແມ່ລືມຊື້ນົມເດ້. ກິນໂຈກໜຶ່ງ ກຳລັງລວກໂຈກໃຫ້ເພິ່ນອີກ ຢ້ານເພິ່ນອັນຫິວຕອນເດິກ. ໃສ່ແລ້ວອີນາງຄິດວ່າເຮົາຫິວ. ເອີ ຈັກໜ້ອຍ ຈັກໜ້ອຍ ຈັກໜ້ອຍແມ່ໄປລວກໃຫ້. ເປັນແນວໃດ ອັນ ຢູ່ລະຢູ່ນຳຜູ້ໃດຢູ່ຫະ? ຢູ່ນຳພີ່ນ້ອງເຫາະ? ໄປຢູ່ນຳນ້າສາວ. ຢູ່ນຳນ້າສາວ ຍັງໄຄເນາະ ຢູ່ນຳແບບພີ່ນ້ອງຫັ້ນນະ. ພໍດີອັນ ຫາມື້ໃດວ່າຊິໂທຫາ ມື້ໃດກະບໍ່ໄດ້ໂທຫັ້ນນະ ແບບຄາວຽກແດ່ ເມື່ອຍມາແຕ່ຕະຫຼາດ ມື້ໃດກະມາຄ່ຳເນາະ ເຮັດກິນເຮັດຢູ່ ເພື່ອຊິມ້ຽນເຄື່ອງມ້ຽນຂອງແລ້ວຜູ້ດຽວ. ບາງມື້ກໍໃຫ້ລູກລ້າງຖ້ວຍລ້າງຫຍັງແລ້ວ ແລ້ວກະເພື່ອຊິແລ້ວວຽກກະ ໂອ້ຍ ຮອດໂມງນອນ ປະມານ 8 ໂມງ 8 ໂມງເຄິ່ງ 9 ໂມງ ບາງມື້ກະ ແລ້ວພັດຮອດເວລານອນແລ້ວນະ ໝໍບໍ່ໃຫ້ນອນເດິກເດ້ ໝໍໃຫ້ນອນໄວ ພັກຜ່ອນຫຼາຍໆເນາະ ແລ້ວກະໃຫ້ອອກກຳລັງກາຍວ່າຊັ້ນເດ້. ເຮັດຄືວ່າເຮົາບໍ່ມີວຽກປະຈຳນີ້ແຫຼະ ຕ້ອງມີເວລາໃຫ້ຕົວເອງຫັ້ນນະ. ຕື່ນມາແລ້ວຈັກອີ່ສັງຫົວຫຍຸ້ງຫົວຫຍອງ ຈັກຢາກເຮັດຫຍັງຕໍ່ ຢາກເຮັດຫຍັງ. ຄັນຢູ່ລາວພັດແຮ່ງກະເຕັກແຮ່ງເຈັບ ຄືວ່າມີແຕ່ເຈັບມີແຕ່ເປັນ ກະເລີຍອັນ ເຂົາມາຖາມຢູ່ນຳ ກະເລີຍໂຈະກ່ອນຫັ້ນນະ. ຊ່ວງນີ້ກະງຽບໆ ບໍ່ໄດ້ຂາຍປານໃດແລ້ວ ບໍ່ມີຄົນເນາະ. ກະມີໄປເລັກໆນ້ອຍໆຫັ້ນແຫຼະ ທໍ່ແຕ່ວ່າເຮົາປະໄປສົ່ງລູກ ປະຫັ້ນປະນີ້ລະປະຫັ້ນຫັ້ນນະ ເຮົາກະຢ່າມັນນັ້ນແຫຼະ ໄດ້ສ່ຳໃດກະໄດ້ ບໍ່ຮູ້ເຮັດແນວໃດ. ປາໂທນີ້ນອນລະບະ? ຍັງຈົດບົດຮຽນຢູ່ໃນເດ້ ຈົດບົດຮຽນແລ້ວກະຍັງລົມດຽວກ່ອນແຫຼະ ກ່ອນຊິເພິ່ນຊິນອນກະ ຄືຕອນນັ້ນຫັ້ນແຫຼະ ຫາກຍັງໄຄແຫຼະ ອັນ ຊຸເພິ່ນຍັງໄປເປີດຮ້ານປິດຮ້ານ ຊ່ວງນີ້ຫາບອກໄປເປີດຮ້ານປິດຮ້ານຫາບໍ່ໄດ້ຍາກແລ້ວ ທໍ່ແຕ່ຕື່ນ ບາງມື້ຫັ້ນຕື່ນສວຍເນາະ ປຸກມາລະກຽມເຄື່ອງໄປ ລະພັດຢາຍເຄື່ອງຊ່ອຍແມ່ໜ້ອຍໜຶ່ງ ລະຮອດໂມງໄປໂຮງຮຽນຫັ້ນນະ ແມ່ກະໄດ້ງົມຢາຍຄືເກົ່າ ແຕ່ວ່າຕອນແລງລະເຂົາຮັກມ້ຽນ ບໍ່ໄດ້ຍາກ. ໃຫຍ່ຫຼາຍແລ້ວໄດ໋ໂທນີ້ ຫາໃຫຍ່ຊິສູງກ່ອນພໍ່ແລ້ວ. ບອກວ່າຕອນແລກເຮົາເຂົ້າໂຮງຮຽນບອກໃຫ້ອັນເນີ້ຍ ຮ້ອງຊາດລາວ. ໃຫ້ຮ້ອງເພງຊາດລາວ ຮ້ອງເປັນແລ້ວຊາດລາວ? ຍັງຮ້ອງບໍ່ເປັນເລີຍແມ່ ຍັງຄິດບໍ່ໄດ້. ອ້າຍອັນ ນ້ອງດາວກໍຍັງຢູ່ໄທພຸ້ນບໍ່ລະ? ອ້າຍເຈົ້າ ຍັງຢູ່ໄທເທື່ອ. ແມ່ນ. ເບິ່ງຫັ້ນ ເບິ່ງຫັ້ນ ຢ່າກວນແມ່ນະ ແມ່ຊິລົມເອື້ອຍດາວຫຍັງວ່າ. ແມ່ຊິໃຫ້ແມ່ຕາມ. ຄິດຮອດເອື້ອຍດາວບໍ່? ຄິດຮອດ. ອັນນີ້ຊິເລົ່າໃຫ້ຟັງວ່າ ອັນ ມື້ນັ້ນເນາະ ມື້ນັ້ນແຫຼະ ອັນ ເອື້ອຍລະແຕ້ມຮູບໃຫ້ເພິ່ນ ຮູບກາຕູນຫັ້ນນະ ລະແຕ້ມມີພໍ່ ມີແມ່ ມີອ້າຍໂທນີ້ ອ້າຍທົງໄຊ ອ້າຍນ້ຳເນາະ ຫ້າຄົນ. ເພິ່ນລະຖາມວ່າ ອ້າວ ເອື້ອຍດາວເດຊະ? ເອີ ແມ່ຄືບໍ່ແຕ້ມເອື້ອຍດາວ ວ່າ ອ້າວ ເອື້ອຍດາວລາວໄປຢູ່ໄທລະໄດ໋ ວ່າ ອ້າຍນ້ຳນະຍັງຈຳເອື້ອຍດາວໄດ້ ແຕ່ເອື້ອຍດາວນະຈຳອ້າຍນ້ຳບໍ່ໄດ້ແລ້ວ ເພິ່ນເວົ້າຫາ ເວົ້າລະເປັນຕາອັນຊຶ້ງແທ້ໃດ໋. ເອີ ຮູ້ເນາະ ອ້າຍດາວເວົ້າຕົວະ. ທີ່ຈິງແລ້ວເອື້ອຍດາວຈຳອ້າຍນ້ຳໄດ້ເໝືອນເດີມ ເອື້ອຍດາວກໍຍັງແພງອ້າຍນ້ຳເໝືອນເດີມ. ດີໃຈຢູ່ບໍ່? ຫວານເຮັດໄປສັງຫັ້ນນະ? ຂີ້ດື້ເພິ່ນນັ້ນແຫຼະ. ອັນ ແຕ່ລະມື້ນອນຈັກໂມງ? ຢ່ານອນເດິກຫຼາຍເດີ. ແຕ່ລະມື້ນະ ບາງເທື່ອກະ 8 9 ໂມງ 8 ໂມງແລ້ວເລີກວຽກ 9 ໂມງແລ້ວກໍຫາອາບນ້ຳ 9 ໂມງ 10 ໂມງນີ້ແຫຼະນອນກໍໄດ້. ປົກກະຕິ. ແມ່ມາຕາມອ້າຍນ້ຳ. ລານ້ອຍກະໄຄລະເດ້ ໄປຢູ່ພຸ້ນ. ອີແມ່ລົມເອື້ອຍດາວກ່ອນ ອ້າຍນ້ຳໄປຫຼິ້ນຖ້າໄປ. ຊິເອົາໂທລະສັບບໍ່? ເອົາອອກບໍ່ໄດ້ບໍ່? ແມ່ ເບິ່ງ ເອົາໂທລະສັບໃຫ້ເພິ່ນ. ບໍ່ໄດ້ຄາວຽກ ແລ້ວວຽກແລ້ວ. ເລີກວຽກແລ້ວ. ຫຼານ້ອຍເພິ່ນກະໄຄລະເດ້. ເລີກວຽກກະ 8 ໂມງເດີ. ເຮັດໂອທີບໍ່? 8 ໂມງ. ເວລາເປີດຈິງນະ ພະຍາຍາມເບົາໆມັນໜ້ອຍ. ວ້າວ ມັນຈະອອກແບບ ຄ່ອຍໆດຶງໃຊ່ໄໝ? ຕ້ອງຄ່ອຍໆດຶງ ເນາະ ເພາະວ່າ ຕິດໄປກ່ອນແຄ່ນີ້. ອໍ ແຕ່ມັນຕ້ອງມີລັອກ. ແລ້ວກໍຄ່ອຍດຶງຫາແມ່ນບໍ່? ໃຊ່ ເພາະວ່າພີ່ຍັງທຳໄມ່ເສັດ ອຸປະກອນໄມ່ຄົບ. ແຄ່ນີ້ມັນດຶງແຄ່ນີ້. ຄ່ອຍໆດຶງ. ເສັດແລ້ວໄໝ? ພໍແລ້ວ ນີ້ແຄ່ນີ້. ຜ້າເໝັນສາບມາກເລີຍ. ມັນເໝັນຢູ່ນະ ເນາະ ມັນເໝັນ ເໝັນແບບ ເໝັນແບບ ວ້າວ ເມື່ອກີ້ນີ້ຫົວໜ້າບໍ່ໃຫ້ໄປນັ້ນ ເຂົາບອກວ່າຊິໄປອັດປະຕູ ເຮັດປະຕູເມີ ຫົວໜ້າອັນນັ້ນ ຜູ້ຊາຍສອງຄົນ. ເປັນແນວໃດ ພໍຢູ່ໄດ້ຢູ່ເນາະ ຢູ່ໄດ້ຢູ່ເນາະ. ກະພໍຢູ່ຢູ່ ທຳມະດາ ວຽກບໍ່ໄດ້ໜັກປານໃດ. ຢູ່ລຶງໄປກະທຳມະດາ ຕັ້ງໃຈເຮັດວຽກຫັ້ນແຫຼະ ໃຫ້ມັນດີ ໃຫ້ມັນໄດ້ເງິນມາແລ້ວກະຢ່າຊື້ຫຼາຍ. ບໍ່ໄດ້ຊື້ໄປເລີຍນະ ເກັບຢູ່. ເກັບຢູ່ ຖອນໄວ້ ຝາກໃຫ້ແມ່ແດ່ ເກັບໄວ້ໃຫ້ຕົວເອງແດ່ ໄວ້ແຕ່ງຜູ້ບ່າວ. ໂພດບໍ່ເນາະ ໄປແຕ່ງຜູ້ບ່າວ ໃຫ້ຜູ້ບ່າວເພິ່ນມາແຕ່ງເອົາ. ຄິດຮອດເດີ ເປັນຫ່ວງເດີ ຮັກຍັງຮັກແພງຄືເກົ່າ. ຕັ້ງໃຈຫັ້ນແຫຼະນາງເອີຍ ຈັ່ງໃດກະຢູ່ໃສກະຮັກແພງຄືລູກຄືຫຼານຄືເກົ່າຫັ້ນລະ. ໂດຍ ຂອບໃຈ. ພະຍາຍາມຢ່າໄປທົ່ວທີບທົ່ວແດນ ໄປໃສລະຕັ້ງໃຈເຮັດວຽກໃຫ້ມັນດີຫັ້ນ ເພື່ອອະນາຄົດຕົວເອງເດີ. ເປັນຫຍັງແຫຼະ. ໂອ້ຍ ໄປຫຼິ້ນຫາບໍ່ໄດ້ໄປດອກ ເພາະວ່າຢູ່ນີ້ແຫຼະ ບໍ່ຮູ້ທາງໄປ ບໍ່ລຶງເດ້. ມາກໍໄດ້ ມີແຕ່ຄ່ຳມາແລ້ວກໍປິດຮ້ານ ແລ້ວກໍນອນແຫຼະ. ແຕ່ວ່າເຂົາຢຸດເຮີ ຢຸດທຸກວັນພຸດ. ວັນພຸດລະຢຸດ. ຢູ່ແຖວໃດບ້າງເຮັດວຽກຫັ້ນ? ເຮົາຢູ່ຈັນທະບູລີ ຢູ່ແຖວທ່າໄມ້. ທ່າໄມ້ ຈັນທະບູລີ. ວ່າບໍ່ຮູ້ທີບໃດ. ເຂົາເອີ້ນຫຼ້ານ້ອຍ ຊິຢູ່ກຸງເທບພຸ້ນບະ? ຢູ່ອັນນັ້ນ ຢູ່ອີ່ຫຍັງລະບໍ່ຈື່ອີກແຫຼະ. ອັນມີ FC ຖາມວ່າຢູ່ໃສກໍບໍ່ຈື່ ຫຼ້ານ້ອຍບອກລະພັດລືມ ບອກລະພັດລືມຫັ້ນນະ ແບບມັນ ເຮົາບໍ່ຈື່ເນາະ ບໍ່ຈື່ຈັງຫວັດເຂົາມັນຫຼາຍ. ເພິ່ນໄດ້ເຮັດວຽກຢູ່ອັນໂຮງງານ ໂຮງງານສີດອັນເຄື່ອງຍົນ ເຄື່ອງຫຍັງນີ້ນະ ລົດຈັກ ສີດສີ ສີດຫຍັງນີ້ແຫຼະ. ແຕ່ວ່າເຂົາໃຫ້ເປັນອັນ ເຂົາໄລ່ໃຫ້ເປັນມື້ 15 ມື້ເອົາເງິນເທື່ອໜຶ່ງ. 15 ມື້ເອົາເງິນເທື່ອໜຶ່ງ. ແມ່ນ ເພິ່ນເວົ້າວ່າເດືອນ 10 ນີ້ເພິ່ນຊິມາ ເພິ່ນວ່າຊິມາ ຕິງນ້ອງລະບໍ່ໄດ້ມາ ຄິດຮອດບ້ານ ຄິດຮອດເຮືອນແຮງວ່າຊັ້ນ. ກິນເຂົ້າກັບຫຍັງມື້ນີ້ນະ? ມື້ນີ້ນະ ໂອ້ຍ ເຮັດອັນແຈ່ວມະເຂືອ ແລ້ວກະເຮັດຕົ້ມໝູກິນ. ມັກແຮງເນາະ ແຈ່ວມະເຂືອ ຢູ່ພີ້ກໍກິນແຕ່ແຈ່ວມະເຂືອ. ກິນເຂົ້າຫຼາຍໆ ຂຶ້ນນ້ຳໜັກຢູ່ບໍ່? ແມ່ນນ້ຳໜັກຫັ້ນນ້ອຍລົງຄືເກົ່າ ຄືວ່າໜ້າຢາກເຕັມໆເນາະ ໄຄແດ່ລະບໍ່? ຕຸ້ຍຂຶ້ນດຽວນີ້. ໂອ້ຍ ໜ້າເບັກ. ເພິ່ນມາຈ່ອຍຊ່ວງອັນນັ້ນ ຊ່ວງໃກ້ຊິເມືອຫັ້ນ ເພິ່ນມາຈ່ອຍໄປຫຼິ້ນຫຼາຍເດ້. ເປັນໃດນາງເງິນບໍ່ໄດ້ໄປນຳລະຫວາ? ບໍ່ ສອນໄປຮຽນຢູ່ທ່າແຂກ ໄປຮຽນເສີມສວຍ. ດີແລ້ວແຫຼະ ບໍ່ໄດ້ໄປນຳດຽວ. ເອົາ ແນວນັ້ນແຫຼະ ດູແລຕົວເອງດີໆເດີ. ຄິດຮອດຄືເກົ່າ. ດູແລຕົວເອງດີໆ ຄິດຮອດຄືດຽວ. ກິນເຂົ້າຫຼາຍໆ ຢ່ານອນເດິກ. ລຸກ ເຕັ້ນໃຫ້ດາວເບິ່ງດູ ເຕັ້ນແນວໃດ? ເອົາເຕັ້ນ ຢາກໂຊທ່າເຕັ້ນໃຫ້ເອື້ອຍດາວເບິ່ງ. ແຕ່ຢ່າຄືໂຕນີ້ແທ້ເນາະ. ໂທທ່າເຕັ້ນໂຊດາປັອບ. ແລ້ວລະເຕັ້ນນະ. ແລ້ວແຫຼະ. ໂອ້ຍ ໂຄດງ່າຍເລີຍ. ໂຄດງ່າຍວ່າຊັ້ນເດ. ຈັກໜ້ອຍກໍກຽມນອນລະເນາະ. ຈັກໂມງລະນີ້? 9 ໂມງ. 9 ໂມງຍັງ 9 ໂມງຍັງລະ. ເອື້ອຍກໍກຽມຊິໄດ້ນອນລະ. ເມື່ອຄືນນີ້ນອນບໍ່ຫຼັບ ຕັນດັງ ພູມແພ້ຂຶ້ນ ພູມແພ້ກຳເລີບອີກແຫຼະ. ອາກາດປ່ຽນຕະຫຼອດເນາະ. ແມ່ນ ອາກາດປ່ຽນແຫຼະ. ຈັກແພ້ຫຍັງບໍ່ຮູ້ ແພ້ຝຸ່ນບໍ່ ແພ້ຫຍັງບໍ່ຮູ້ ແລະນອນກໍນອນບໍ່ໄດ້ ນອນຫຼັບເຂົ້າໄປແລ້ວພັດໄດ້ຕື່ນ ຫຼັບເຂົ້າໄປແລ້ວຕື່ນ. ຄິດຫຼາຍບໍ່? ບໍ່ ບໍ່ໄດ້ຄິດຫຍັງ ຈັກບໍ່ຮູ້ແຫຼະ ມັນຫາກຄິດເນາະ ສະໝອງມັນຫາກຄິດ. ເອົາ ມື້ໜ້າຍັງໂທຫຼິ້ນນຳໃໝ່. ໂອເຄ. ບາຍບາຍ.